ས་མགོ། ས་ཀ་བཏགས་སྐ། ས་ག་བཏགས་སྒ། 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 ས་ང་བཏགས་སྔ། ས་ང་བཏགས་སྔ། ས་ཉ་བཏགས་སྙ། ས་ཉ་བཏགས་སྙ། ས་ཏ་བཏགས་སྟ། ས་ཏ་བཏགས་སྟ། ས་ད་བཏགས་སྡ། ས་ད་བཏགས་སྡ། ས་ན་བཏགས་སྣ། ས་ན་བཏགས་སྣ། ས་པ་བཏགས་སྤ། ས་པ་བཏགས་སྤ། ས་བ་བཏགས་སྦ། ས་བ་བཏགས་སྦ། ས་མ་བཏགས་སྨ། ས་མ་བཏགས་སྨ། ས་ཙ་བཏགས་སྩ། ས་ཙ་བཏགས་སྩ། ས་ཀ་བཏགས་སྐ་འགྲེང་བུ་སྐེ། ས་ཀ་བཏགས་སྐ་འགྲེང་བུ་སྐེ། ས་ག་བཏགས་སྒ་ན་རོ་སྒོ། ས་ག་བཏགས་སྒ་ན་རོ་སྒོ། ས་ང་བཏགས་སྔ་ན་རོ་སྔོ་ན་སྔོན། པ་ན་རོ་པོ་སྔོན་པོ། ས་ང་བཏགས་སྔ་ན་རོ་སྔོ་ན་སྔོན། པ་ན་རོ་པོ་སྔོན་པོ། ས་ཉ་བཏགས་སྙ་གི་གུ་སྙི་ང་སྙིང་། ར་ཇ་བཏགས་རྗ་འགྲེང་བུ་རྗེ། མ་ན་རོ་མོ་སྙིང་རྗེ་མོ། ས་ཉ་བཏགས་སྙ་གི་གུ་སྙི་ང་སྙིང་། ར་ཇ་བཏགས་རྗ་འགྲེང་བུ་རྗེ། མ་ན་རོ་མོ་སྙིང་རྗེ་མོ། ས་ཏ་བཏགས་སྟ་ན་རོ་སྟོ་ང་སྟོང་། པ་སྟོང་པ། ས་ཏ་བཏགས་སྟ་ན་རོ་སྟོ་ང་སྟོང་། པ་སྟོང་པ། ས་ད་བཏགས་སྡ་འགྲེང་བུ་སྡེ་ར་སྡེར། མ་སྡེར་མ། ས་ད་བཏགས་སྡ་འགྲེང་བུ་སྡེ་ར་སྡེར། མ་སྡེར་མ། ས་པ་བཏགས་སྤ་ཞབས་ཀྱུ། ས་པ་བཏགས་སྤ་ཞབས་ཀྱུ་སྤུ་ན་སྤུན། ས་ཀ་བཏགས་སྐ་ཡ་བཏགས་སྐྱ། སྤུན་སྐྱ། ས་པ་བཏགས་སྤ་ཞབས་ཀྱུ་སྤུ་ན་སྤུན། ས་ཀ་བཏགས་སྐ་ཡ་བཏགས་སྐྱ། སྤུན་སྐྱ། ས་བ་བཏགས་སྦ། ཁ་ཞབས་ཀྱུ་ཁུ་ག་ཁུག། སྦ་ཁུག། ས་བ་བཏགས་སྦ། ཁ་ཞབས་ཀྱུ་ཁུ་ག་ཁུག། སྦ་ཁུག། ས་བ་བཏགས་སྦ། ཁ་ཞབས་ཀྱུ་ཁུ་ག་ཁུག། སྦ་ཁུག། ས་མ་བཏགས་སྨ་ན་སྨན། ཁ་ང་ཁང་སྨན་ཁང་། ས་མ་བཏགས་སྨ་ན་སྨན། ཁ་ང་ཁང་སྨན་ཁང་།